ལ་དྭགས་སི་གནས་ཚུལ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཚེ་རིང་དབྱངས་ཅན། སྔོན་ལ་གནས་ཚུལ་ཁག་ཆེ་ཀུན། སྲིད་བློན་ན་རེན་དྲ་མོ་དིས་པྲ་ཡག་རཱཇ་ཇི་ནང་ང་སྒོར་བྱེ་བ་སྟོང་བདུན་ནི་འཆར་གཞི་སོ་སོའི་འགོ་འཛུགས་རྟེན་འབྲེལ་དང་མང་དོ་བོ་ར་མཛད་དེ་ནོག། རྒྱ་གར་རིས་དེ་རིང་2001གི་ནང་ང་པར་ལི་མེན་ཊི་ཀ་དཔུང་རྒོལ་ལི་སྐབས་ཡུལ་དོན་ལ་གྲོངས་མཁན་ཀུན་ལ་དད་གུས་ཞུ་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་སྭ་དེཤ་དར་ཤན་2.0འི་ནང་ལོགས་ཀ་ཡར་རྒྱས་སི་ལས་གཞི་ཀུན་ནི་བསྐྱར་ཞིབ་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་ས་མཛད། རྒྱ་གར་རིས་དེ་རིང་ཕྱི་ལོ་2001གི་ནང་ང་པར་ལི་མེན་ཊི་ཀ་བསྟན་བཤིག་གི་དཔུང་རྒོལ་ཆ་དུས་ཡུལ་དོན་ལ་གྲོངས་མཁན་སྲུང་སྐྱོབ་པའི་དམག་མི་ཀུན་ལ་དད་གུས་ཞུ་མཛད་དེ་ནོག། རཱཇྱ་ས་བྷའི་ཁྲི་པ་ཇག་དིབ་དྷན་ཁར། ལོག་ས་བྷའི་ཁྲི་པ་ཨོམ་བིར་ལ་དང་སྲིད་བློན་ན་རེན་དྲ་མོ་དི། གཙོས་པའི་སྲིད་གཞུང་ངི་བློན་པོ་ཀུན་དང་འཛོམས་རེ་འཐུས་མི་ཀུན་ནིས་དེ་རིང་སྔ་ཐོག་པར་ལི་མེན་ཊ་ཧའུ་སི་ནང་ང་མཛད་སྒོ་ཞིག་གི་སྐབས་ཡུལ་དོན་ལ་གྲོངས་མཁན་རང་སྲོག་སེལ་མཁན་ཀུན་ནི་འདྲ་པར་ཀུན་ནི་ཁ་མེ་ཏོག་ཕུལ་ཏེ་དད་གུས་ཞུ་མཛད་དེ་ནོག། वीरों को अपनी विनम्र श्रद्धांजलि अर्पित करती हूं, जिन्होंने 2001 में आज के दिन हमारी संसद की रक्षा करते हुए अपने प्राणों की आहुति दी थी। उनका साहस और निस्वार्थ सेवा हमें प्रेरित करती रहेगी। राष्ट्र उनके और उनके परिवारों के प्रति हमेशा कृतज्ञ रहेगा। इस दिन मैं आतंकवाद से लड़ने के लिए भारत के अटूट संकल्प को दोहराती हूं। हमारा देश आतंकवादी ताकतों के खिलाफ एकजुट है। སྲིད་བློན་ན་རེན་དྲ་མོ་དིས་དེ་རིང་ཨུ་ཏར་པར་དེཤ་སི་པྲ་ཡག་རཱཇ་ནང་ང་སྒོར་བྱེ་བ་སྟོང་བདུན་ཙམ་མི་འཆར་གཞི་སོ་སོའི་འགོ་འཛུགས་རྟེན་འབྲེལ་དང་འཆར་གཞི་མང་པོ་ཞིག་གི་ཕིའ་མང་དོ་བོ་ར་མཛད་དེ་ནོག། སྟིང་མ་ལོའི་ཇན་ཝ་རི་ཚེས་13ནེ་ཕེབ་ར་རི་ཚེས་26ཚུགས་པ་པྲ་ཡག་རཱཇ་ནང་ང་མ་ཧཱ་ཀུམྦ་མེ་ལ་ཚོགས་ས་མཛད་ཅེས་ཨིན་མཁན་བོ་སྣང་བའི་ནང་ང་བོར་ཏེ་ཡར་རྒྱས་སི་འཆར་གཞི་ཀུན་ལ་སྣང་ང་མཛད་དེ་ནོག། सांस्कृतिक आध्यात्मिक यात्रा का पुण्य और जीवंत प्रतीक है। एक ऐसा आयोजन जहां हर बार धर्म, ज्ञान, भक्ति और कला का दिव्य समागम होता है। राजा महाराजाओं का दौर हो या फिर सैकड़ों वर्षों की गुलामी का कालखंड, आस्था का ये प्रवाह कभी नहीं रुका। इसकी एक बड़ी वजह यह रही है कि कुंभ का कारक कोई बाह्य शक्ति नहीं है। किसी बाहरी व्यवस्था के बजाय कुंभ मनुष्य के अंतर्मन की चेतना का नाम है। यहां ལེ་རྫོང་ངི་ནང་ང་སྭ་དེཤ་དར་ཤན་2.0འི་ནང་ལོགས་ཀ་སྐོར་གཡེང་ལ་ཡར་རྒྱས་སལ་ཅེས་སི་ཐོག་ག་ལྡ་ནི་བཟོའི་གྲ་སྒྲིག་དང་སྐོར་གཡེང་སི་གཙོ་གནས་ཀུན་ནི་ཡར་རྒྱས་མཛད་ཅེས་ལ་ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་བསྐྱར་ཞིབ་ཚོགས་པ་ཞིག་ཚོགས་ཏེ་ནོག། འི་དུས་འབྲེལ་ཡོད་ཁག་ཁུར་པ་ཀུན་ནིས་འི་གུ་ཕེ་ཡུ་རེ་ཐ་མ་ཀུན་ལ་སྐོར་གཡེང་དང་འབྲེལ་ཏེ་ལྡ་ནི་བཟོའི་ཡར་རྒྱས་མཛད་ཅེས་སི་འཆར་གཞི་ཀུན་ནི་སྐོར་ལ་པྲེ་ཛེན་ཊེ་ཤན་བརྒྱུད་དེ་ཞིབ་གསལ་བཤད་ད་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནིས་ཊྲཱནས་ཧི་མ་ལ་ཡན་ཀལ་ཅར་སེན་ཊར་རི་འཆར་གཞི་ལས་གཞི་ཀུན་དུས་སི་ཁ་གྲུབ་བཅུག་ཅེས་དང་སྭ་དེཤ་དར་ཤན་2.0འི་ཡར་རྒྱས་སི་ལས་གཞི་ཀུན་ལ་གཟིགས་རྟོག་མཛད་དིན་བཞུགས་ཤེས་ལ་ཡོང་ཅེས་ཅན་ནི་དུས་ཀུན་ནི་ནང་ང་བསྐྱར་ཞིབ་ཚོགས་པ་འབོད་ཅེས་སི་ཐག་གཅོད་ལེན་ན་མཛད་དེ་ནོག། ཕྱི་བློན་ཌོག་ཊར་ཨེ་ཇེ་ཤང་ཀར་རིས་དེ་རིང་ལོག་ས་བྷའི་ནང་ང་རྒྱ་གར་དང་རྒྱ་ནག་གི་བར་རི་ས་མཚམས་ཀུན་ནི་ཀ་ནེ་དམག་མི་ཀུན་རང་རང་ངི་ཕྱོགས་ལ་ལོག་སྟེ་ཁྱེར་ཅེས་སི་ལས་གཞི་སྲོལ་ལིན་ཡོད་མཁན་ཀུན་ནི་སྐོར་ལ་བཤད་ད་མཛད། I gave a very detailed statement on the disengagement and recent developments in the India-China border areas. In that statement, I highlighted that the last of the disengagement agreements had taken place, which pertained to Depsang and Demchok. I also would like to convey to the honourable member, it was in the statement as well, that the understanding envisages that Indian security forces would be going to all the patrolling points in Depsang and would be going to the limit, eastward limit, which has historically been our patrolling limit in that part. ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་བྲི་གེ་ཌི་ཡར་ཟུར་པ་ཌོག་ཊར་བི་ཌི་མི་ཤྲས་མཛད་མཁན་Battle Against Liberation Tigers of Tamil Eelam ཟེར་མཁན་ནི་དེབ་པོ་གཙོ་གཞུང་ངི་མི་གྲངས་ཉུང་ཅན་ནི་ཕན་བདེ་བློན་པོ་ཀི་རན་རི་ཇི་ཇུས་རྒྱལ་ས་ནིའུ་ལྡི་ལི་ནང་ང་མཛད་སྒོ་ཞིག་གི་སྐབས་སྤེལ་ལ་མཛད་དེ་ནོག། འི་དེབ་བི་ནང་ང་སྐུ་ཞབས་བི་ཌི་མི་ཤྲ་ཁོང་རང་དམག་མི་ནང་ང་Head of the Brigade ཚུལ་ལ་ཕྱག་ལས་མཛད་དུས་ཤྲི་ལང་ཀའི་ནང་ང་LTTE རྒྱབ་འགལ་ལ་རྒྱ་གར་རི་དམག་མི་གུན་ནིས་ལས་འགུལ་སྲུལ་མཁན་ནི་སྐོར་ལ་བཤད་དེ་ཡོད་དེ་ནོག། གཙོ་གཞུང་ངི་བློན་པོ་ཀི་རན་རི་ཇི་ཇུས་སྲིད་སྐྱོང་གཞོན་པའི་ཕྱག་ལས་གུན་ལ་བསྟོད་ད་མཛད་དེ་ཞིག་ཁོང་རང་ངི་མཐོང་ངོམས་དང་ཉམས་མྱོང་སེལ་ལྡན་ནི་ཁ་འི་ཙོགས་སི་དེབ་སྤེལ་ཅེས་པ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། ཉོ་མ་ས་གནས་སི་སྤྱི་འཐུས་ཡེ་ཤེས་དཔལ་བཟང་ངི་དབུ་བཞུགས་སི་ནང་ང་རྫོང་ཁག་གི་སྒམ་ཡུལ་སོ་སོའི་འགོ་པ་གུན་ནི་ཐུགས་སྡེ་ཞིག་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་བྱང་ཐང་ཡུལ་ལྗོངས་སི་ནང་ང་རིའི་སེམས་ཅན་ལས་ཁུངས་སི་ཁོར་རི་ནང་ང་ཡོང་མཁན་ས་གནས་གུན་ནི་ས་རྟགས་གུན་ནན་ཏན་མཛད་ཅེས་དང་རྫོང་སོ་མ་ཁྱབ་བསྒྲགས་མཛད་དེ་ཡོད་མཁན་པའི་ནང་ང་སབ་ཌི་བི་ཞན་སོ་མ་བཙུགས་ཅེས་ཐེས་ཏེ་སྐལ་ལ་སྟོན་ས་སྣ་ཚོགས་ཤིག་གི་སྐོར་ལ་གྲོས་བསྡུར་མཛད་དེ་ནོག། ཡང་སྡེ་དཔོན་ནིས་སྒམ་ཡུལ་སོ་སོའི་སྐལ་ལ་སྟོན་ས་གུན་སེལ་ཅེས་དང་ཡུལ་ལྗོངས་སི་ནང་ང་ཡར་རྒྱས་སི་གོང་འཕེལ་མཛད་ཅེས་སི་ཐོག་ག་རང་སྐྱོང་ཚོགས་པའི་ཕྱོགས་ནས་ལས་སིར་སྣ་ཚོགས་སྲུལ་ལིན་ཡོད་མཁན་གུན་ནི་སྐོར་ལ་བཤད་ད་མཛད་དེ་ནོག། དེ་ན་ཙོགས་ལ་ས་གནས་སི་སྤྱི་འཐུས་སི་དབུ་བཞུགས་སི་ནང་ང་ཉོ་མ་རྫོང་ཁག་གི་སྒམ་ཡུལ་སོ་སོའི་འགོ་པ་གུན་ནི་ཐུགས་སྡེ་ཞིག་ལ་དྭགས་སི་MP ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་དང་ཐུག་ག་མཛད་དེ་བྱང་ཐང་ཡུལ་ལྗོངས་སི་སྒམ་ཡུལ་གུན་རེ་ཝེ་ནིའུ་རེ་ཀོཌ་ནང་ང་ཆུད་ཅེས་སབ་ཌི་བི་ཞན་སོ་མ་བཙུགས་ཅེས་དུམ་ཚེ་ལེ་ཁ་རྒྱ་གར་དང་རྒྱ་ནག་གི་བར་ལ་ཚོང་སའི་ས་གནས་སོ་མ་ཕེ་ཅེས། ཚོང་སའི་ས་གནས་ཕེ་ཅེས་བྱང་ཐང་བརྒྱུད་དེ་གངས་རིན་པོ་ཆེ་གནས་མཇལ་ལི་ཕི་ཡ་ལམ་ཕེ་ཅེས་དང་མུད་སྒམ་ཡུལ་ལི་ནང་ང་གནམ་གྲུ་ཐང་གསར་བཞེངས་མཛད་དིན་ཡོད་མཁན་ཐེ་སྟེ་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། ཡང་སྲིད་བློན་ན་རེན་དྲ་མོ་དིའི་དབུ་ཁྲིད་དེ་ནང་ང་གཙོ་གཞུང་ངི་ཕྱོགས་ནས་བྱང་ཐང་ཡུལ་ལྗོངས་སི་ནང་ང་སྤྱི་ཡོངས་སི་ཡར་རྒྱས་མཛད་དིན་ཡོད་མཁན་བེ་ཁ་ཐད་པོ་མངོན་བཅུག་ག་མཛད་དེ་ནོག། ཀར་གིལ་རྫོང་ངི་ནང་ང་BJP འགོ་འདྲེན་ཕ་ཡཱས་ཨཧ་མད་དི་དབུ་བཞུགས་སི་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་དྲཱས་སབ་ཌི་བི་ཞན་ནི་མི་མང་སི་སྐལ་ལ་སྟོན་ས་གུན་སེལ་ཅེས་ལ་ཀ་མི་ཊི་བཙུགས་ཏེ་ཡོད་མཁན་དང་རྫོང་སོ་མའི་ཁྱབ་བསྒྲགས་མཛད་དེ་ཡོད་མཁན་བོ་ལས་སིར་རི་ནང་ང་ཁྱོང་ཅེས་ལ་སྲིད་སྐྱོང་གཞོན་པ་ཞུ་བ་ཕུལ་ལ་མཛད་དེ་ནོག། बीजेपी की पार्टी ने यहाँ बूथ लेवल एक कमेटी बनाई, जो हर बूथ में मटाइन से लेकर काकसर तक के गांवों से अलग-अलग नुमाइंदे लिए गए। ལ་དྭགས་གཞུང་མངའ་སྡེའི་ཡོན་ཏན་ལས་ཁག་གི་ཕྱོགས་ནས་ལི་ཌའི་ཊི་གཙོ་གནས་སི་ཁ་བྷ་ར་ཏི་ཡ་བྷ་ཤ་ཨུད་སབ་ཞུ་ཡིན་དང་སྐད་ཡིག་གི་དགའ་སྟོན་གྲ་སྒྲིག་མཛད་དེ་ཡོད་དེ་ནོག། ཨི་དུས་ཡོན་ཏན་ལས་ཁག་གི་པྲིན་སི་པལ་སེ་ཀྲེ་ཊ་རི་སན་ཇིབ་ཁེར་ཝར་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། དགའ་སྟོན་ནི་རིང་ལ་ལི་རྫོང་ངི་འཛིན་གྲྭ་10པ་དང་12པའི་སློབ་གྲྭ་སོ་སོའི་སློབ་སྤྱི་རྒྱ་ཆེ་དང་སློབ་ཕྲུག་གུན་ཁག་ཐུགས་ས་མཛད་དེ་ནོག། ཨི་དུས་ཤེས་རིག་སློབ་སྡེའི་དཔོན་པོ་ཌོག་ཊར་ཐུབ་བསྟན་ནོར་བུས་བྷོ་ཊི་སྐད་ཡིག་སྲུང་སྐྱོབ་མཛད་དགོས་ཤེས་ཁག་ཅན་ཨིན་མཁན་ནི་སྐོར་ལ་བཤད་ད་མཛད་དེ་ནོག། དགའ་སྟོན་ནི་རིང་ལ་སློབ་གྲྭ་སོ་སོའི་སློབ་ཕྲུག་གུན་ནིས་བྷོ་ཊི་སྐད་ཡིག་དང་བྷ་ཤ་ཨུད་སབ་བརྗོད་གཞི་ཀ་རང་རང་ངི་བསམ་འཆར་གུན་བཤད་ད་མཛད་དེ་ནོག། ཡུལ་ལི་གཞན་ཡང་ཁག་གུན་ནང་ཙོགས་ལ་སི་རི་ན་གར་རི་National Institute of Technology གཙོ་གནས་སི་ཁང་Smart India Hackathon ཐེངས་བདུན་པའི་གྲ་སྒྲིག་མཛད་དེ་ཡོད་དེ་ནོག། ཨི་དུས་Guest Authority of India Limited ནི་General Manager Sushil Kumar སྐུ་མགྲོན་གཙོ་དང་MSME ཡན་ལག་གི་Assistant Director Sahil Yaqub རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། སྲིད་བློན་ན་རེན་དྲ་མོ་དིས་སི་རི་ན་གར་ཐེ་སྟེ་ཡུལ་ལི་གཙོ་གནས་54གི་ཀ་Smart India Hackathon ཐེངས་བདུན་པ་གྲ་སྒྲིག་མཛད་དེ་ཡོད་མཁན་མཛད་སྒོའི་སྐབས་གཞོན་ནུ་ཕོ་མོ་གུན་དང་མཉམ་པོ་ཞལ་ཐད་མཛད་དེ་པིན། ལེ་ཆོས་གཙུག་ལག་ཁང་ངི་ནང་ང་བོད་ཟླ་10པའི་ཚེས་11ནས་ཚེས་15ཚུགས་པ་བདེ་བ་ཅན་སྒོམ་ཐུབ་གེ་སར་ཚོགས་པའི་གྲ་སྒྲིག་གི་ཀ་མཁན་པོ་འཕྲིན་ལས་རྡོ་རྗེ་དབུ་བཞུགས་སི་ནང་ང་བདེ་བ་ཅན་ནི་སྨོན་ལམ་རྒྱས་པ་ཚོགས་སེ་འཇུག་བཏང་ཡིན་ནོག། དེ་ནས་ང་ཅག་བདེ་བ་ཅན་ སྒོམ་སྒྲུབ་དགེ་རྩ་ཚོགས་པའི་ཕྱོགས་ནས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེན་ཞུ། དེ་ནས་ང་ཞེ་བདེ་བ་ཅན་སྒོམ་སྒྲུབ་ཡར་འཕེལ་དགེ་རྩ་ཟེར་མཁན་ནི་དེ་ནས་ཚོགས་པ་ཞིག་ཚུགས་ཏེ་ཡོད་ཞུ། དེ་ནས་དེ་བོ་ཅི་མཛད་ད་ནོག་ཞུ་ན། དེ་ནས་ད་ལོ་2024དེ་ནས་ཌི་སེམ་བར་རི་དེ་ནས་ང་ཏང་ཚེས་པ་11ནས་ཡང་ན་བོད་ཟླ་10པའི་ཚེས་པ་11ནས་15བར་དུ་དེ་ནས་མཁན་པོ་རྡོ་རྗེ་འཕྲིན་ལས་སི་དབུ་བཞུགས་སི་ནང་ང་དེ་ནས་ཡི་ཁ་ང་ཏང་ནུབ་ཕྱོགས་བདེ་བ་ཅན་ནི་ཞིང་བཀོད་དེ་དེ་ནས་བདེ་སྨོན་རྒྱས་པ་ང་ཅི་ད་ལོ་དང་པོ་རང་ཚོགས་ས་མཛད་དེ་ཡིན་ཞུ། དེ་ནས་ ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་པར་ཀ་ཅིག་ས་གནས་སི་སྤྱི་འཐུས་སི་སྐུལ་མའི་ཁ་ལ་དྭགས་སྐྱི་དྲི་མེད་ཐུགས་སྡེ་ཞིག་སྐྱི་ལྷ་བ་མཛད་མཁན་ས་ཧིད་ཤ་མ་སུ་དིན་དང་མཉམ་པོ་ནམ་སུ་རི་གཟིགས་སྐོར་མཛད་དེ་ནོག། ཨི་དུས་འཐུས་མི་གུན་ནིས་དགུན་དུས་སི་སལ་ཡང་བརྒྱུད་དེ་སྐོར་ཡང་ལ་ཡར་རྒྱས་སལ་ཅེས་སི་སྐབས་ཡོད་མཁན་གུན་ནི་སྐོར་ལ་ཤད་ད་མཛད། हमारे इंस्ट्रक्टर्स इंस्पेक्शन के लिए आए थे तो स्लोप का पूरी तरह जायजा लिया और यहाँ के विलेजर भी कहते थे कि यहाँ पर अराउंड 2 से 3 फीट स्नो रहता है और काफ़ी लेट टाइम तक रहता है। तो मेरे ख्याल से इंशाल्लाह इस साल से हम यहाँ पर एक कोर्स हम स्टार्ट करने जा रहे हैं with the help of हमारे काउंसलर आगा ऐनुल हुदा साहब और इसके साथ साथ जो यहाँ के नमसुरी के विलेजर्स हैं, उन्होंने भी कहा कि हमारे यूथ काफ़ी एक्साइट है, specially winters sports को लेकर। तो सबसे बड़ी बात, खुशी की बात ये हुआ कि इस बार जो नेट जियो world top 25 best destination में सुरू का नाम आया है, तो इस पर्पस से भी कि सुरू को और मजीद आगे कैसे लेके जाना है, इसकी Culture and Language Welfare Society of Ladakh གི་ཁྲི་པ་ཌོག་ཊར་བསོད་ནམས་དཔལ་ལྡན་ནི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ཏེ་བོ་ཊི་སྐད་ཡིག་པོ་དབུས་གཞུང་མངའ་སྡེའི་གཞུང་འབྲེལ་ལི་སྐད་དི་ཚུལ་ལ་ཁྱབ་བསྒྲགས་མཛད་ཅེས་སི་ཐག་བཅད་ལེན་མཁན་པའི་ཀ་ཐད་པོ་མངོན་བཅུག་ག་མཛད་དེན་ཞིག། ཨི་བོའི་བཞག་སྟེ་ཡུལ་ལྗོངས་སི་རིག་གཞུང་དང་སྐད་ཡིག་གི་ཐོག་ག་ཕན་ཐོགས་ཆེན་མོ་ལེབ་ཅེས་ཨིན་ནོག་མོལ་ཏོག། ཨིན་ན་དུས་ལ་འཐུས་མི་གུན་ནིས་ལ་དྭགས་སི་སློབ་གྲྭ་ཁང་སོ་སོའི་ནང་ང་བོ་ཊི་སྐད་ཡིག་ཚིར་ནང་བཞིན་བཀོལ་ཅེས་དང་མི་མང་གུན་ནི་ནང་ང་བོ་ཊི་སྐད་ཡིག་གི་སྐོར་ལ་ཧ་གོ་སྤེལ་ཅེས་ལ་ལས་གྲྭ་དང་ལས་འགུལ་གྲ་སྒྲིག་མཛད་ཅེས་སི་ཐབས་ལམ་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ལྷན་རྒྱས་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། སྲིད་བློན་ན་རེན་དྲ་མོ་དི་པྲ་ཡག་རཱཇ་ཇི་ནང་ང་སྒོར་བྱེ་བ་7000ནི་འཆར་གཞི་སོ་སོའི་འགོ་འཛུགས་རྟེན་འབྲེལ་དང་མང་དོ་བོར་ར་མཛད་དེ་ནོག། རྒྱ་གར་རི་དེ་རིང་2001གི་ནང་ང་པར་ལི་མེན་ཊི་ཀ་སྤུང་རྒོལ་ལི་སྐབས་ཡུལ་དོན་ལ་གྲོངས་མཁན་གུན་ལ་དད་གུས་ཞུ་བ་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནིས་སྭ་དེཤ་དར་ཤན་2.0ནང་ལོགས་ཀ་ཡར་རྒྱས་སི་ལས་ཚིར་གུན་ནི་བསྐྱར་ཞིབ་མཛད་དེ་ནོག། ལྷན་རྒྱས་ཨིན་ན་དང་མཉམ་པོ་དེ་རིང་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།